။ အဂုခိတ်မှာ သားသမီးတိက မိဘ၏ စကားကိုက နားထောင်ရလား။ အရှေ့က နားထောင်ပါသော်လည်း စစ်ကြိုင်တဲ့ ကြည့်လာရေခါမှာ ကိုယ့်ကြည့်ကို ကိုယ် နည်းနည်းပါးပါးရဲ တေလို့လာရေခါမှာ နားထောင်ရလား။ တကား ဒီမိုးတလုံး လေတလုံး ယပန် နားမထောင်၊ မိဘကို ဒုက္ခပီး။ ဆိုရေခါမှာ နီပိက ဒေသနာမှာ စဉ်းစားကြည့်လိုက်ပါ။ မိဘကို ဒုက္ခပီးရေ သားသမီးသည် ဇာသောအခါမှ မကြည်ပွားနိုင်။ ကြည်ပွားလား။ အဂုနက မိဘကို ဒုက္ခပီးရေ အဇာတသတ်မင်းသည် နောက်ဆုံးမှာ သီခရမလ သေရတယ်။ အဖကို သတ်ရေ အဇာတသတ်သည် နောက်ပိုင်းမှာ အဇာတသတ်၏ အကြောင်းရှိကို ဒီနေရာမှာ နည်းနည်းရှိလောက် ထည့်ပြော။ နည်းနည်းရှိလောက် ထည့်ပြောပြီးခါမှ အမိဘနဲ့ ပတ်သက်ပြီး နည်းနည်းပေါ့ နားလည်လာလိမ့်မယ် မဟုတ်ပါလား။ ယင်းက နီပိက အဇာတသတ်က နီပိက တနည်းသောအခါမှာ တန်းဆောင်ဖို့ လာပြီး ကောက်ခါမှာ လပြည့်ဝန်တိကလည်း အလွန်တရာ လပြည့်နေရေအချိန် တကား အဖကလည်း သေဆုံးလာရေ နောက်ပိုင်း၊ ဒေဝဒတ်ကလည်း မေမျိုလာရေ နောက်ပိုင်းမှာ ကောက်ဆောင်မှာ နတ်ပရိသတ်ရှေ့မှာ မူမဲဘိုးဘွား ပရိသတ်များ ခံရပြီးက နေရေကာလ ယင်းရှေ့မှာ ဦးတန်းရှည် ငါးခုကို ကျိုးလိုက်။ အဲစရင် ဦးတန်းရှည် ငါးခုက ဇာလဲဆိုရင် ရမဏိယဝတ္တ ပုထုဇဉ်နာ ရတိန် ပို့အမောက် ပညာရှိတော် ရတိ ညီအခါ၌ ဒေါသနာ လာတော်သည် ရမဏိယဝတ္တ အလွန်ဝင်းလျော်ဝင်း ကောင်းအပ်လေစတကား။ အဲလား ပညာရှိတော် တန်းဆောင်ဖို့ လပြည့်နေ့မှာ လကလည်း တကားတိ ကမ္ဘာစံကြယ်နေရေအချိန် တကားတိ ကောက်ခါမှာ လက နီပိက အလွန်တရာ သာယာလှပနေစတကား မွေးလျော်ဝေ ကောင်းအပ်လေစတကား။ အမတ်တိကို သူက ပြောစ။ နောက်တစ်ခု ထပ်ပြော။ အဘိရူပဝတ္တ ပုထုဇဉ်နာ ရတိန် ပို့အမောက် ပညာရှိတော် ရတိ ညီအခါ၌ ဒေါသနာ လာတော်သည် အဘိရူပဝတ္တ အလွန်အဆန်း လှပပေစတကား။ ပထမအချက်က လှပနေရေလမှာ အလွန်အဆန်း လှပရေ အလွန်အလွန် မွေးလျော်ဝေ ကောင်းရေညီ။ ဒုတိယအချက်က အလွန်အဆန်း လှပရေညီပါလား။ တတိယတစ်ချက် သူထပ်ဆို။ ဒသနိယဝတ္တ ပုထုဇဉ်နာ ရတိန် ပို့ပညာရှိတော် ရတိန် ညီအခါ၌ ဒေါသနာ လာတော်သည် ဒသနိယဝတ္တ အလွန်ကြည်လင်ဖွယ် ကောင်းအပ်လေစတကား။ ဝါ ကြည့်ရှုချင်စဖွယ် ကောင်းအပ်လေစတကား။ အော် ကောက်ခါမှာ လသည် အလွန်တရာမှာ လ ကြည်လင်ဖွယ် ကြည့်ရှုချင်စဖွယ် ရှိလှပါပေစတကား။ သူ တကားတိ လ၏ ကောက်ခါမှာ ကြည့်ပြီး သူ အရှိဝါကခွန်း။ နောက်ပြီးက နံပါတ် 4 က ပါသာဒိကဝတ္တ ပုထုဇဉ်နာ ရတိန် ပို့အမောက် ပညာရှိတော် ရတိန် ညီအခါ၌ ဒေါသနာ လာတော်သည် ပါသာဒိကဝတ္တ ကြည်လင်ဖွယ် ကြည်ညိုဖွယ် ကောင်းအပ်လေစတကား။ လက္ခဏာဝတ္တ ပုထုဇဉ်နာ ရတိန် ဒေါသနာ ရတိန် ညီအခါ၌ ဒေါသနာ လာတော်သည် လက္ခဏာဝတ္တ ပို့အလွန်သာယာလှပပေစတကား။ အလွန် မက်သောအပ်ပါ မက်သောဖွယ် ကောင်းအပ်လှပေစတကား။ ကန္နုကိစ္စ သမဏဝ ဗြဟ္မဏဝ ပရိရူပ သေယမ။ ကန္နုကိစ္စ သမဏဝ ဗြဟ္မဏဝ ပရိရူပ သေယမ။ ဒေရှိ ဒေဂလ သင်္ကရောတိ ဇာပိုင် ရဟန်းသာမဏေကို ဇာပိုင် ရဟန်းသာမဏေဘဝကို လပြီးကေ ဆက်ကပ်ရမှာပါလေ။ ဇာ ဗြဟ္မဏ ပုဏ္ဏားကို လပြီးကေ ဆက်ကပ်သင့်ပါသလဲ။ ဒေပိုင် လရောင်ရှိ တောက်ပနေရေအချိန် ဇာသူတော်ကောင်းဘဝကို လပြီးကေ ဩဝါဒ နိဇနိတိ ခံကေ ကောင်းဖို့လေလို့ မိန့်ရေခါ အနားမှာ ပညာရှိတိ အသိသိရှိ။ အနားမှာ ပညာရှိ အသိသိက နီပိက ကိုးကွယ်ရေ ဘာသာက မတူ။ တယောက် ပုရာဏကဿပ ဒိဋ္ဌိ ခြောက်ယောက်ရှိ။ ဒိဋ္ဌိ ခြောက်ယောက်မှာ ပုရာဏကဿပကို ကိုးကွယ်နေ ဒိဋ္ဌိက ပညာရှိက ထားပြီး လျှောက်။ အယံ ဒေဝ ပုရာဏော ကဿပော။ အယံ ဒေဝ ပုရာဏော ကဿပော သင်္ဂီ ဇေဝ ကနိဇ္ဇာ ဂဏာ စရိယော စ ညာတော ယသ သည် ဒိဋ္ဌဂရော သာဓု သမ္မာတော ဗဟုဇနဿ ရတညု စိရာ ပဗ္ဗဇိတော အတ္ထကတော ဝယော အနုပ္ပတ္တော တံ ဒေဝ ပုရာဏံ ကဿပံ ပုရာဏံ ကဿပံ ပရိရူပသတု။ Eteva nāma purāṇakatthapatha parirūpadato cittaṃ padīteyya. ဒေဝ အရှင်မဂ္ဂရိ ayaṃ purāṇo Kassapo အရှင်ဟူ ပုရာဏ ဤပုရာဏ ကဿပ ဆိုရေသည် အရှင်ကောက်သည် သံဃိစေဝ သံဃာဟူသော အပေါက် တပည့်အပေါင်းနှင့်လည်း ပြည့်စုံ၏။ ခဏိစ ဂိုဏ်းဟူသော ဂိုဏ်းအပေါင်းနှင့်လည်း ပြည့်စုံ၏။ ဝါ ဂိုဏ်း ဂိုဏ်းအုပ်ပုဂ္ဂိုလ်လည်း ဖြစ်ပါပေ၏။ ဂဏစရိယော စ ဂိုဏ်းကို ဆုံးမတတ်ရေ ဂိုဏ်းအုပ်ဆရာကြီးလည်း ဖြစ်ပါပေ၏။ ဂဏစရိယော စ ညာတော အစစအရာရာကိုလည်း သိတတ်ပါပေ၏။ ရသ သီလ အခြင်အရောင်နှင့်လည်း ပြည့်စုံ၏။ ဒိဋ္ဌာဂရော အယူအဆကိုလည်း ဦးစီးဦးဆောင် ပြုလုပ်ခြင်းငှာ စွမ်းနိုင်ရေ။ သာဓု သမ္မတော များစွာသော လူအပေါင်းတို့ကလည်း ကောင်းရေ ကောင်းရေ ဆိုပြီးကေ ပြောနေကတ်တေ ပုဂ္ဂိုလ်။ ဗဟုဇနဿ ရတ္တိ ညု များစွာသော လူအပေါင်း၏ အကျိုးကိုလည်း ဆောင်တတ်တေသူ။ စိရ ပတ်ပိုင်စေ့တော် ရဟန်း ပြုနေစွာလည်း သမဏ ပရပိုက် လုပ်နေစွာလည်း အလွန်အလွန် ကြာနေ ဝါကြီးပုဂ္ဂိုလ်။ အဋ္ဌာဂတော ဝယော အနုပ္ပတ္တော အလွန်အရေရနေ မထေရ်ကြီး ဖြစ်တေလႄႈ ဒေ မထေရ်ကြီး ဒေပုဂ္ဂိုလ်ကို နေပြီးကေ ဆည်းကပ်လို့ရှိကေ တံ ဒေဝ ပုရာဏံ ကဿပံ ပုရာဏ ကဿပကို ဒေဝ အရှင်မဂ္ဂိသည် ပရိရူပသတု ဆည်းကပ်တော်မူပါ။ သူကိုးကွယ်နေရေ ဆရာကို ဆည်းကပ်ဖို့ ခက်လား မခက်ပါလား။ ဆည်းကပ်ဖို့ ခက်ပါလား မခက်ပါလား။ ငါရို့မှာ ဆရာဆိုစွာ အရှင်မဂ္ဂရိ တကား နေပြီးကေ ပရိသတ်နှင့်လည်း ပြည့်စုံရေ ဉာဏ်နှင့်လည်း ပြည့်စုံရေ တကား ဒေဂိုဏ်းအုပ်ပုဂ္ဂိုလ်လည်း ဖြစ်တေ သူ့ဂုဏ်ပုဒ်တိ ဆရာဂုဏ်ပုဒ်တိ ပြောပြ။ ယင်းဆရာပုဂ္ဂိုလ် ဒေရှေ့မှာ ဆည်းကပ်ဖို့ဆိုကေ အရှင်မဂ္ဂရိ၏ စိတ်ဓာတ်သည် ဇာဖြစ်လောက်ပေါ့။ တကား ဒေကြည်လင်လောက်ပေါ့လေ။ ဧက နေပြီးကေ နောက်တစ်ယောက်က ပြော ပညာရှိ သင်တဲ့ ပြောမနေကေ သင့်မှာ ဆရာရှိစွာမဟုတ် ငါ့မှာလည်း ရှိလေ။ ကဲ ပြောပါဦး။ ငါ့မှာ ဆရာက နေပြီးကေ မဂ္ဂလိ ကောသလ။ ဆရာက ဇာဟံ။ အယံ ဒေဝ မဂ္ဂလိ ကောသလော သံဃိစေဝ ခဏိစ ဂဏစရိယော စ ညာတော ရသတိ ဒိဋ္ဌာဂရော သာဓု သမ္မတော ဗဟုဇနဿ ရတ္တိ ညု စိရ ပတ်ပိုင်စေ့တော် အဋ္ဌာဂတော ဝယော အနုပ္ပတ္တော တံ ဒေဝ မဂ္ဂလိံ ကောသလံ ပရိရူပသတော ဧဗေဝ နာမ မဂ္ဂလိံ ကောသလံ ပရိရူပသတော စိတ္တံ ပသိတေယ။ ဂုဏ်ပုဒ်တိက ပထမဆရာ ဂုဏ်ပုဒ်နဲ့ အတူတူပါ။ နာမည်က ကွဲးလား။ ဝေ ငါ့မှာ ဆရာဖြစ်တေ မဂ္ဂလိ ကောသလကလည်း မင်းရို့ဆရာပိုင် နေပြီးကေ ဂိုဏ်းအုပ်ပုဂ္ဂိုလ် အရည်အချင်းနှင့်လည်း ပြည့်စုံရေ အစစအရာရာလည်း သိရေ အစရှိ ဂုဏ်ပုဒ်တိ ပြော ဆိုရေခါမှာ ဗရန်က တိတ်နေ သူရို့ပြောစွာ နားထောင်နေ။ အဲ့ဒါ နောက်တစ်ယောက်က နေပြီးကေ ပြော ဝေ မင်းရို့မှာ တစ်ယောက် ပြောရှိသားမို့လေ။ နောက်တစ်ယောက်က နေပြီးကေ ပကုတော ကိစ္စာယနောကလည်း ပြော အယံ ဒေဝ ပကုတော ကိစ္စာယနော သံဃိစေဝ ခဏိစ ဂဏစရိယော စ ညာတော ရသတိ ဗဟုဇနဿ ရတ္တိ ညု စိရ ပတ်ပိုင်စေ့တော် အဋ္ဌာဂတော ဝယော အနုပ္ပတ္တော မတံ ဒေဝ ပကုတံ ကိစ္စာယနံ ပရိရူပသတု ဧဗေဝ နာမ ပရိရူပသတော စိတ္တံ ပသိတေယ။ ဒေ ဒိဋ္ဌိ ခြောက်ယောက်က နေပြီးကေ တရဏပရိသတ် သင်္ဇာရော နာထပုတ္တော ဗိလ္လထ သင်္ဇာရော ဗိလ္လထပုတ္တော နိဂန္ဓော နာထပုတ္တော ကေသကပ္ပလော အစရှိရေ နေပြီးကေ ဒိဋ္ဌိ ခြောက်ယောက် ရှိပါ။ ယင်းဒိဋ္ဌိ ခြောက်ယောက်၏ ဂုဏ်ပုဒ်တိကို သူ့၏ တပည့်ဖြစ်တေသူက အဇာတသတ်မင်းကို လျှောက်ပါလား မလျှောက်ပါလား။ အဇာတသတ်မင်းကို လျှောက်ရေခါမှာ အဇာတသတ်မင်းက အရင်ခါပိုင် ဆရာတန်မကရေ သူ့မှာ သင်ခန်းစာ ရထားရေအတွက် အလွယ်တကူနဲ့ ယုံရလား။ ယုံလား။ အရင် နေပြီးကေ သူ့မှာ ဆရာတန်မကရေ ဒေဝဒတ်ကြောင့် သူ့မှာ အဖကိုလည်း ဆုံးရှုံးလိုက်ရရ သံဝေဂတိ ဝိပရိသတိ ကောက်ရလို့ သူ အရင် အခုပဲ ပြောချင်ပဲပြော သူ မယုံရ။ ယေက ယံပိုင် ယံပိုင်နဲ့ နောက်ဆုံးမှာ ဇီဝကက လျှောက်ရေ အရှင်မဂ္ဂရိလေ အကျဉ်းချုပ် ပြောစွာ ရှိမလားလို့။ အရှင်မဂ္ဂရိ အရှင်မဂ္ဂရိ နေပြီးကေ ဇီဝကက လျှောက်ရေခါမှာ နေပြီးကေ အရှင်မဂ္ဂရိ ကျွန်တော်မျိုး လှူဒါန်းထားရေ ကျောင်းမှာ ဇီဝ ဘုရားရောက်နေ ဘုရားမှာ ဂုဏ်ပုဒ်တိက ဧပိုင်ရှိရေ။ ဣတိပိသော ဘဂဝါ အရဟံ သမ္မာသမ္ဗုဒ္ဓော ဝိဇ္ဇာစရဏသမ္ပန္နော သုဂတော လောကဝိဒု အနုတ္တရော ပုရိသဓမ္မသာရထိ သတ္ထာ ဒေဝမနုဿာနံ ဗုဒ္ဓော ဘဂဝါ။ ဣတိပိသော ဘဂဝါ အရဟံ အရဟံ ဆိုစွာက နေပြီးကေ အခုနကလို လူမင်း နတ်မင်း ဗြဟ္မာမင်း ပူဇော်ရာ ဖြစ်တေ ပုဂ္ဂိုလ်။ ဣတိပိသော ဘဂဝါ အရဟံ သမ္မာသမ္ဗုဒ္ဓော သစ္စာလေးပါး တရားကို ကိုယ်တိုင် သိရေ ပုဂ္ဂိုလ်၊ သမ္မာသမ္ဗုဒ္ဓော နဝ်ပကေ ဗုဒ္ဓော အရဟံ သမ္မာသမ္ဗုဒ္ဓော ဝိဇ္ဇာစရဏသမ္ပန္နော အကျမ်း စရဏ နှစ်မျိုးနန့်နှင့် ပြည့်စုံရေ၊ သုဂတော ကောင်းသော လက္ခဏာနန့်နှင့် ပြည့်စုံရေ၊ ဝါ ကောင်းသော စကားကို လည်း ပြောဆိုရေ၊ ဝိဇ္ဇာစရဏသမ္ပန္နော သုဂတော လောကဝိဒု လောကကြီး အားလုံးကို လည်း သိရေ၊ သတ္ထာ ဒေဝမနုဿာနံ နတ်လူတို့ ၏ ဆရာ တစ်ဆူ လည်း ဖြစ်တေ။ အစစ အရာရာ သူ အကျယ်တဝံ့ ရှင်းပြ၊ ရှင်းပြရေအခါမှာ နင်က ရပ်ပိုင်ဆို လာခဲ့မေ၊ ရပ်ပိုင် လာ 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 လာရင်းနဲ့ နင်က ကဲ နောက်ဆုံး ပြောလိုက်မေ။ သို့မှ သရဲတောကျောင်းကို ရောက်၊ ရောက်ရေအခါမှာ နင်က သရဲတောကျောင်းကို ရောက်ခါ နင်က ရဟန်းတိက ငြိမ်ပြီးကေနင် ရပ်မှာ တရား နာ၊ အချိန် မရလို့ အတို လျှောက်လိုက်စို့။ ရပ်ပိုင် တရား နာ နာရေအချိန်မှာ ယင်း အချိန်ခါ နင်က ပရိသတ် သူသည် သောတာပန် တည်နိုင်ရေ အရည်အချင်း ရှိ၊ သာမညဖလားသုတ်ကို နာလို့ ယင်းပိုင် ယင်းကလေး သူသည် သောတာပန် တည်နိုင်ပါယင်းလား။ တည်နိုင်ခလား။ မတည်ဆိုစွာသည် တခြားခြားလား။ ပိတုကာရကကံကို ထိန်းလို့လား။ မိဘကို အဘ ဖြစ်တေသူကို သတ်ခလို့။ ပိဿန္နန္တိယကံ ငါးပါး ရှိ။ ပိဿန္နန္တိယကံ ငါးပါး ထဲမှာ ပိတုကာရကကံ မပါပါလား။ နံပါတ် 1 က ဘုရားကို သွီစိမ်တေရေ လုပ်ရေ ပုဂ္ဂိုလ်၊ နောက်ပြီးကေ ရဟန္တာကို သတ်ရေ ပုဂ္ဂိုလ်၊ နောက်ပြီးကေ သံဃာ ဘေတက သံဃာကို သွန်ခွေရေသူ၊ သံဃာ သွန်ခွေရေ ဆိုသော်နဲ့ ပတ်သက်ပြီး ပြောလိုက်မယ်။ အခုခေတ်မှာ တရား နာ၊ တရား နာ ပရိသတ်များ ဗုဒ္ဓဘာသာ အုပ်စုမှာ ဂိုဏ်းဂဏတိ မကွဲနိုင်ပါလား။ ဂိုဏ်းဂဏတိ ကွဲနေ။ ဂိုဏ်းဂဏတိ ကွဲနေရေအခါမှာ တချို့ နားမလည်ရေ ဒကာ ဒကာမတိက ကိုယ်တော် ကိုးကွယ်နေရေ ကျောင်းက ဒကာ ဘုန်းကြီးကို ဟိုဘက်ဂိုဏ်းကို မလာ ခွင့် မပြု၊ မဟုတ်ပါလား။ ထိုဘက်ကျောင်းက ဘုန်းကြီးကလည်း ဒေဘက်ကျောင်းကို လာ ခွင့် မပြု။ အသူက တားမြစ်လဲ ဆိုကေ ရွာက လူတိက တားမြစ်ရေ။ သံဃာ ညီညွတ်စွာကို ကွဲပြားအောင် အားထုတ်တေ။ ဒေသျှမ်းသည် သံဃာ ဘေတကကံ ထိန်းနိုင်ရေ။ သတိထားပါ။ ဒကာ ဒကာမတို့ ကို ငါ လုပ်ရေ အလုပ်သည် ပိဿန္နန္တိယကံ ထဲမှာ တစ်ပါး ပါနေရေ ဆိုစွာကို သဘောပေါက်။ အဝီစိကို မရောက်ရေသူ တစ်ယောက်ကတော့ အသူလဲ ဆိုကေ အခုန အဇာတသတ်၊ အဇာတသတ်က နောက်ဆုံးမှာ ဘုရား တရား ရလို့ သူက နောက်ဆုံး ကျောင်းဒကာကြီး ဖြစ်လာ။ ကျောင်းဒကာ အလှူအတန်းတိ တပြား လုပ်ပါ လုပ်ငါဆိုလေ သူက ယင်း မျက်နှာကြောင့် သူသည် ကုသိုလ်တိ များလို့ အဝီစိက လွတ်ပြီးကေ လောဟဂုဏ်ပင် ငရဲမှာ ခံနေရပါ။ သက်သာလားပါလား၊ မသက်သာလားပါလား။ တခြားခြားလား။ ပိဿန္နန္တိယကံကို ကျူးလွန်လို့လား။